ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་སྦྱིན་བདག་ལྷན་རྒྱས་ལ་ཇུ་ལེ། དེ་ནས་ནང་པ་ཆོས་སྐུལ་ཚོགས་པའི་ཕྱོགས་ནས་ཆོས་ཀྱི་སྐུལ་མ་ནང་བཞིན། དགེ་བའི་སྐུལ་མ་ནང་བཞིན། དེ་ནས་བསྟན་པའི་ཞབས་ཕྱི་ནང་བཞིན། དེ་ནས་དེ་ནང་ནང་དེ་ནས་ལ་དྭགས་པའི་ང་དང་མ་འཁྱོད་མཁན་མ་ལྡན་མཁན་མ་རྫོགས་མཁན་དེ་ནས་ཡང་ང་དང་ནད་པ་མང་པོ་ཞིག་དེ་ནས་ཀ་གུན་དེ་ནས་ང་དང་SNM་སྨན་ཁང་ང་དེ་ནས་སྨན་བཅོས་མ་ཆ་དེ་ནས་དེ་གུན་དེ་ནས་ང་དང་ཁ་ཆུལ་ལ་ང་དང་སྨན་ཁང་སྣ་ཚོགས་ལ་དེ་ནས་ཁོང་བཀལ་ལ་ནོག། དེ་ནས་དེ་བཀལ་མཁན་གུན་ལ་ང་དང་ཁ་ཆུལ་ལ་དེ་ནས་བཞུགས་ཤེས་སི་དེ་ནས་བཞུགས་གྲངས་པོ་མ་སྐལ་ལས་བར་དོ་མང་པོ་ཞིག་འདུག་མོལ་ཏེ། དེ་ནས་ང་ཞའི་ལས་བྱེད་པ་ཀ་ཡོན་ཏན་ཀུན་སྐྱབས། ང་ཞའི་མེམ་བར་ཀ་ཡོན་ཏན་ཀུན་སྐྱབས་དེ་ནས་ཀ་ལེ་ང་དང་སྒེར་ལ་དེ་ནས་ང་དང་ཝོ་ལན་ཊིར་སྐྱོད་དེ་དེ་ནས་ཀ་ལེ་ཕྱག་ལས་མཛད་ཅེས་སི་ཐག་བཅད་མཛད་དེ་དེ་ནས་ཀ་ལེ་ང་དང་མ་ནི་བིལ་ཌིང་ཅིག་ང་དང་ཆེན་མོ་ཞིག་དེ་ཡག་དེ་ནས་ལེན་སྤིན། དེ་ནས་དེ་བིལ་ཌིང་མེ་ན་ང་དང་ལྟག་གཡོག་ཚང་མ་དེ་ནས་ནད་པ་གུན་ང་དང་བཞུགས་ཉན་ཅེས་ཡོད། དེ་ནས་ཡང་ཀ་ལེ་ཁོ་རང་སྒེར་ལ་དེ་ནས་ཀ་ལེ་རང་ངི་དེ་ནས་འཁོར་ལོ་ཁྲིད་དེ་དེ་ནས་ང་དང་ཨེར་པོརޓ་ལ་ལེན་ན་ཆ་ཅེས་ཡ། དེ་ནས་དེའུ་མེན་པ་ང་དང་ཌོག་ཊར་གུན་ལ་སྨན་དཔྱད་ཅོ་ཅེས་སི་ཕི་ཡ་ང་དང་ཀ་ཌོག་ཊར་གུན་ནི་ཅོ་དགོས་ཤེན། དེ་ནས་དེའུ་གུན་ལ་ཞུ་བ་ཕུལ་ཏེ་དེ་ནས་ལགས་སི་ང་དང་ནད་པ་གུན་ལ་ང་དང་སྨན་དཔྱད་ཟབ་མོ་ཞིག་ཀ་ལེ་ས་ལེ་ཉོ་དེ་ནོག། དེ་ནས་དེ་ནའོ་ཙོགས་ལ་དེ་ནས་ང་དང་དེ་བཞུགས་གྲངས་ནང་པོ་ཀའོ་བིལ་ཌིང་ཆེན་མོ་བོ་ལ་དེ་ནས་ང་དང་ཟླ་གཅིག་གི་ནང་ལག་གཅིག་དེ་ནས་ང་ཞའི་ཀི་ར་ཡ་ཡིན། དེ་ནས་དེའུ་ཉེ་ཞ་ནང་པ་ཆོས་སྐུལ་ཚོགས་པའི་སྦྱིན་བདག་ལྷན་རྒྱས་སི་དེ་ནས་ཨི་ཀ་ཙམ་ཞིག་འབྲེལ་པ་ས་ལེ་ཡོད་ནང་དེ་ནས་དེ་རིང་དེ་འབྲེལ་པ་ཚང་མ་དེ་ནས་ངས་བསྡོམས་ཏེ་དེ་ནས་ཨི་ཀ་ཀ་ཡོན་ཏན་ཀུན་སྐྱབས་སྐུ་མདུན་ལ་དེ་ནས་ང་དང་ལག་གཅིག་དེ་ནས་ཀ་ལེ་ཨེ་ཀའུནཊ་པའི་ནང་བུད་ཁན་ནི་ལྡེ་ང་ཀི་ར་ཡ་བཀལ་ཏེ་ཡིན། དེ་ནས་དེ་ནའོ་ཙོགས་ལ་དེ་ནས་ངས་སྦྱིན་བདག་ལྷན་རྒྱས་ལ་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ་ཞུས། དེ་ནས་ཉེ་ཞ་བཀའ་དྲིན་ཅན་གུན་ནས་དེ་ནས་བདེན་པའི་ཨི་ཙམ་ང་དང་རྒྱས་པ་བཅོས་ཏེ་རང་རྒྱུ་ནོར་རིན་ཅན་པའི་ནང་ན་ཆུ་ཐིགས་ཀྱི་འབྲེལ་པ་སལ་ཁན་གུན་དེ་ནས་ང་ཞའི་འགྲོ་ས་བཟང་པོ་ཞིག་དེ་ནས་ལ་དྭགས་ལ་ཕན་ཅེས་ཤིག་ལ་དྭགས་སི་ནད་པ་གུན་ལ་ཕན་ཅེས་ཤིག་ལ་དྭགས་སི་ང་དང་མ་འཁྱོད་ཁན་མ་ལྡན་ཁན་གུན་ལ་ཕན་ཅེས་ཤིག་དེ་ནས་སྐལ་ལས་བར་དོ་ཡོད་ཁན་གུན་ལ་ཕན་ཅེས་ཤིག་དེ་ནས་ང་ཞའི་སེམས་ཅན་ནི་འགྲོ་དོན་ལ་ང་ཞའི་ཁ་ཆ་ཆོན་ཡོད། དེ་ནས་ཉེ་ཞ་བཀའ་དྲིན་ཅན་གུན་ནི་ཡང་ཕྱག་སྐྱེལ་ཏེ་དེ་ནས་ང་དང་ཨི་ཙོགས་ལས་འགུལ་རྒྱལ་ལ་གུན་ཨི་ཙོགས་ང་དང་ལ་དྭགས་ལ་ཕན་ཅེས་སི་ཕྱག་ལས་གུན་དེ་ནས་ང་དང་བན་ཆ་མི་བཅུག་ཅེས་སི་ཕི་ཡ་དེ་ནས་ཉེ་ཞ་སྦྱིན་བདག་ལྷན་རྒྱས་སིས་ང་ཞ་རང་རང་ངི་དེ་ནས་ལྡེ་ནང་ང་ཙམ་ཞིག་སལ་ཁན་ནི་ཆུ་ཐིགས་ཀྱི་འབྲེལ་པ་ང་ཞ་ཆད་མེད་བོར་ར་ཟ་ཟེར་ཏེ་དེ་ནས་དེ་རིང་ང་ཞའི་མགུལ་དར་དང་མཉམ་པོ་ང་ཞའི་ལས་བྱེད་པ་ནང་པ་ཆོས་སྐུལ་ཚོགས་པའི་ལས་བྱེད་པ་ཚང་མའི་ཕྱོགས་ནས་དེ་ནས་སྙིང་ཁུང་རུས་པའི་གཏིང་ནས་ངའི་དགེ་བའི་བཤེས་གཉེན་རིན་པོ་ཆེ་ལྷན་རྒྱས་ཡང་སྡེ་ཚན་དང་པོ་ནས་30་བར་དུ་བཞུགས་ཁན་ནི་ངའི་ཆོས་གྲོགས་ཚང་མ་ལ་ཞུ་བ་ཡིན། དེ་ནས་ང་དང་བུད་ཁན་ནི་ཟླ་གཅིག་གི་ནང་དེ་ནས་ང་དང་ནད་པ་ལ་དྭགས་ནས་མང་པོ་ཞིག་སྐྱོད་དེ་ནོག། དེ་ནས་དེའུ་ཚང་མ་ཐུགས་རྒྱུས་ཟེར་ནོག། དེ་ནས་དེ་ནད་པ་གུན་ཚང་མ་ང་དང་འོ་ན་ང་ཞའི་ལེན་ཁན་ནི་བཞུགས་གྲངས་ང་བཞུགས་སེ་ཡོད་ཀྱག། དེ་ནས་དེ་ནང་ང་དང་ཡང་ང་དང་ལ་འགག་ཤེས་དང་དེ་ཟུག་སྐྱོད་དང་དེ་ནས་དེ་ནང་ང་དང་འཁོར་ལོ་བོར་ཅེས་དེ་ཟུག་གང་ང་དང་གྲ་སྒྲིག་རྒྱས་པ་ཞིག་ཡོད་ཟེར་ཏེ་དེ་ནས་ང་ཞའི་ཞུ་བ་ཡིན། དེ་ནས་དེ་ནང་ཙོགས་ལ་དེ་ནས་ནང་པ་ཆོས་སྐུལ་ཚོགས་པའི་ཕྱོགས་ནས་དེ་ནས་ང་དང་སངས་རྒྱས་སྨན་བླའི་ང་དང་སྐུ་འདྲ་ཞིག་དེ་ནས་ཨིན་ཅི་བརྒྱད་དེ་ནས་ང་ཡི་དེ་ཡག་ལེ་ན་ཉོས་ཏེ་གས་པིན། དེ་ནས་དེ་ནང་ཙོགས་ལ་དེ་ནས་ཡང་ཆུར་ཁུང་ནང་དེ་ནས་ཆུ་ཕུད་ཕུལ་ཅེས་ནང་དེ་ནས་ང་དང་ཀ་ལེ་ང་དང་ཁ་བཏགས་ནང་དེ་ནས་གདོང་རས་ནང་ང་དང་ཅི་ཚང་མ་དེ་ནས་ཨ་ཀ་ཁོང་བཞུགས་ཡོད་ཁན་ལ་དྭགས་པ་ནད་པ་གུན་ལ་ཕྱག་མཆོད་མེ་ཕུལ་ཅེས་སི་ཕི་ཡ་དེ་ནས་ང་ཞའི་མཆོད་ཁང་ཅིག་ཆུན་ཅིག་གང་དེ་ནས་དེ་ནང་ང་གྲ་སྒྲིག་བཅོས་ཏེ་ཡོད། དེ་ནས་ཉེ་ཞ་བཀའ་དྲིན་ཅན་གུན་ནས་སྤྱི་ཚོགས་དྲ་རྒྱའི་ཀ་གཟིགས་སེ་འདྲ་ཡོད་དེ་ནོག། དེ་ནས་ངའི་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ་ཞུས། དེ་ནས་ཡང་ལན་ཅིག་དེ་ནས་ཨི་ཆུ་ཐིགས་ཀྱི་འབྲེལ་པ་བོ་དེ་ནས་ང་དང་ཆད་མེད་ལ་ས་ལ་ཟ། དེ་ནས་ཨི་ལས་པོ་དེ་ནས་ཉེ་ཞ་བཀའ་དྲིན་ཅན་གུན་ནི་འབྲེལ་པའི་ཀ་རག་ལས་སེ་ཡོད་དེ་ནོག། དེ་ནས་ཨི་ནད་པ་གུན་ནི་བཞུགས་གྲངས་པོ་ཉེ་ཞ་བཀའ་དྲིན་ཅན་གུན་ནི་འབྲེལ་པའི་ཀ་ང་དང་རག་ལས་ཏེ་ཉེ་ཞའི་འབྲེལ་པའི་ཉེ་ཞའི་དགེ་བའི་རྒྱུ་སལ་ཁན་ནི་དེ་ནས་དེ་ང་དང་རྒྱུ་ནོར་རིན་ཅན་གུན་དེ་ནས་ང་ཞའི་དེ་ནང་སྐྱག་གན་ང་ཞའི་དེ་ནང་འགྲོ་སོང་ཆོན་ཡོད་དེ་ནོག། དེ་ནས་སེམས་ཅན་ཐམས་ཅད་ལ་ཕན་ཅེས་སི་ང་དང་ཐུགས་བསམ་པོ་དགོངས་ཏེ་དེ་ནས་ཉེ་ཞའི་ཕྱག་སྐྱེལ་ཏེ་ང་ཞ་ས་ལ་ཟ་ཟེར་ཏེ་དེ་ནས་ང་ཞའི་ཞུ་བ་ཡིན། དེ་ནས་དེ་ནང་ཙོགས་ལ་དེ་ནས་ཀ་ཡོན་ཏན་ཀུན་སྐྱབས་པ་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ། དེ་ནས་ཀ་ལེ་ང་དང་སྒེར་རི་འཁོར་ལོ་ནང་ཅི་ཚང་མ་ཀ་ལེ་ང་དང་ཁྱོངས་ཏེ་ཨེར་པོརޓ་ནང་ནད་པ་གུན་ཁྱོངས་ཅེས་ཅི་ཚང་མ་ཀ་ལེ་ཕྱག་ལས་མཛད་དེ་ནོག། དེ་ནས་དེ་ནང་ཙོགས་ལ་ཉེ་ཞ་ནད་པ་གུན་ནང་ཨ་ནང་བཞུགས་སེ་ཡོད་ཁན་གུན་ལ་དེ་ནས་ང་དང་སྐྱོགས་ཁན་ནས་ མང་ཉུང་ཅིག་ང་ཞ་ཞལ་འདེབས་སལ་ལ་མཛད། ང་ཞའི་ནང་པ་ཆོས་སྐུལ་ཚོགས་པའི་ར་སིད་བུག་པོ་ང་ཞའི་སི་ནར་ལ་འོ་ན་བཞུགས་གྲངས་ང་ཡོད། ཉེ་ཞ་ར་སིད་དང་ང་ཞའི་མ་ནི་100%ར་སིད་ཕུལ་ཏེ་ང་ཞའི་ཀེཤ་བུག་ནང་ཅི་ཚང་མ་མེན་ཊེན་ཅོ་ཡོད། ཀ་ས་ལེ། ཐུགས་རྗེ་ཆེ། ཇུ་ལེ།